फ्रेंड्स नमस्कार जय जगन्नाथ प्रभु जगन्नाथ दयार आपण मैंने भले था खुशी था प्रभु दयार मुझे भलरे अच्छी बहुत खुशी अच्छी संयुक्ता ब्लॉग को आपण मानक स्वागत सकाଳେ सकाଳେ ମୁଁ ଆଜି ବ୍ଲଗ୍ଟି ଷ୍ଟାର୍ଟ କରିଦେଇଛି। ଆଜି ହେଉଛି ଦ୍ୱିତୀୟ ରଜରେ କ'ଣ କ'ଣ ସବୁ ହେଉଛି ଆପଣଙ୍କ ସହିତ ମୁଁ ସବୁ ସେୟାର କରିବି। फ्रेंड्स ଦେଖନ୍ତୁ ଆମର ଏପଟରେ ମଟର ତରକାରୀ ବସିଛି। କାଲି ଇଟିଲି କରିଥିନି ଆଜି ଚକୁଳି କରିଛି ବିରି ଚକୁଳି। ଦେଖନ୍ତୁ ଏ ପିଠା ତରକାରୀ ବାପନ ତା ବାପା ଖାଇଦେଇକି ପଳେଇଲେ। ତା ବାପା ଗଲେ ବନ୍ଧୁ ଆସି ଆମ ପିଇସିଙ୍କ ଘରକୁ ଗଲେ। ଆଉ ଖାଇସାରିଲା ପରେ ମୁଁ ଟିକେ ପିଠା ଫିଠା ଖାଇତେ ଭଲ ପାଏନି। ମୋର ହେଉଛି ପଖାଳ ସହିତ ମଟର ତରକାରୀ ଆଣିଛି ଆଜି ଦ୍ୱିତୀୟ ରଜରେ। ଆଉ ଖାଇଦେବା, ଖାଇସାରିଲା ପରେ ମୋର ରୋଷେଇ ଫୋଷେଇ ଯାହାନା କରିବା। ଆଉ ଆମ କୁନୁ ଦେଇ ସବୁ ବସୁଛୁ। ମୁଁ ପଖାଳ ଖାଇ ଦେଇଛି। ଆଉ ଦେଇ କହୁଛନ୍ତି ଆ ଖଣ୍ଡେ ପୁରୀ ଖାଇବୁ, ଟିକେ ପିଠା ଖାଇବୁ। କୁନୁ କହୁଛି ମମ୍ମି ଖା, କ'ଣ ଟିକେ ଖାଉଲି କି? ଦ୍ୱିତୀୟ ରଜରେ ଆମର ପଖାଳ ପ୍ରବଳ ଗରମ ହେଉଛି। ଆମେ ପଖାଳ ଖାଉଛୁ। ପଖାଳ ମଟର ତରକାରୀ ଭଜା ଆମ୍ବ ପିଆଜ। ଶୁଭ ଚିନୁ ଶୋଇଛନ୍ତି, କୁନୁ ଶୋଉଛି ଉଠୁଛି। ଆମ ଦେଇ ଆସିକି ଡାକୁଛନ୍ତି ଆ ଘର ପାଖର ଶୋଇ ପଡ଼ିବୁ। ନା ନା ମୁଁ ଯିମିନି କହିବେ, ଦେଖିବା କେମିତିଆ। କୁନୁ ଯା, କୁନୁ ଯା ତମ ଟିକେ କୁନୁ ଯା, ଜମା ଯାଇତେ ନା ଏଇ ରଙ୍ଗ ହବ ନାଗିବେ ଯେ ଭାଇ ଭଉଣୀ ଗଡା ପଡା ଆଇଖିଣି ଜମା ଯାଇତେ ଭାବୁନି। କୁନୁ ଯା ଶୋଇ ପଡ଼ିବୁ, ଯା ନା କୁନୁ ଯା ଶୋଇ ପଡ଼ିବୁ। କୁନୁ ତ ଭାଇ ଭଲ ନା ଦେଇ ଭଲ, ଭାଇ ଭଲ ନା ଦେଇ ଭଲ। ଏକ ଭର ଅଛି ସେଇଖିଣି ଏତେ କଷ୍ଟରେ ଦେଇ ନଉଛନ୍ତି ତାକୁ। କୁନୁ ଟାଟା, କୁନୁ ଟାଟା, କୁନୁ କୁନୁ नहीं जा बाबा दे। हाँ से नहीं जा। हाँ हाँ नहीं बाबा दे या खोजिक आसे न कौन कर 3-4 दिन है पेज सुन जहाँ नष्ट हो दीटा थी गोटे एक घर को आसला एक काल शिखी नहीं गला काल चार जल्दी ये हांगर से रही ପାଧାଟା କରୁଛୁ ରଜ ପାନ ଖାଉଛି। आई गुडी नांगड़ी यारा ना यारा ना नांगड़ी हाय सब दे एटा उठी पड़े मम्मी रजर दोली खेलुची पुली आचार खाऊची दोली खेलुची। मो माई मते रजर देइची पुली कोटा गीत गाउन गीत गा रज दोली कट मट मो भाई मथारे सोना मुकुट तापर कौन करचल हेटी सेठी आचार खाउचंती। एठी चिन्नू दोली खेलुची, आम गुड्डी भी दोली खेलुची।
गीत गा रज दोली कटमट से वर्षा होची आज द्वितीय रजरे वर्षा जोर ढालुची आम आड़े किंतु लाइन नहीं वर्षा पागरे पियाजी पकुड़ी होची रही बापा आसले मुझे खाईते देमी बाप नहीं शुईची लाइन टोटाल नहीं पूरा अंधार वर्षा पागरे पियाजी पकुड़ी आमर आज द्वितीय रजर पियाजी पकुड़ी शुई पड़ी बापन दीटा चेयर को जोड़ी की चिन्मयी खरिकिलाणी बिछे शुई मु